ବାଧି ଗଲା ରେ, ରାଧାକେ ବାଧି ଗଲା ରେ, କାନ୍ଦି କାନ୍ଦି ଯମୁନାକେ ଗାଧି ଗଲା ରେ। ବାଧି ଗଲା ରେ, ରାଧାକେ ବାଧି ଗଲା ରେ, କାନ୍ଦି କାନ୍ଦି ଯମୁନାକେ ଗାଧି ଗଲା ରେ। ବାଧି ଗଲା ରେ, ରାଧାକେ ବାଧି ଗଲା ରେ, କାନ୍ଦି କାନ୍ଦି ଯମୁନାକେ ଗାଧି ଗଲା ରେ। बोल प्रेम से। ରାଧେ ଶ୍ୟାମ। ଅନ୍ଧାର ଆଗରେ ଦୀପ ଯେ ଯେମନ୍ତ, ବଧିର ଆଗରେ। ଗୀତ। ଅନ୍ଧାର ଆଗରେ ଦୀପ ଯେ ଯେମନ୍ତ, ବଧିର ଆଗରେ ଗୀତ। ମର୍କଟକୁ ରତ୍ନମାଳା ଦିଅନ୍ତେ ଯେ। ଏ ପିଲେ, ପିଲାମାନେ ଗୋ, କୀର୍ତ୍ତନ ଦେଖିଲୁ ତ? କୀର୍ତ୍ତନ ଦେଖିଲୁ କି ନି? ହେନ୍ତା। ଦୁହି ସଲା ଭେନେ କାହିଁ ଯାଉଛନ୍ ଯେ ପଚର। ଇଟା ଦୁହି ସଲା ଭେନେ। ଓଏ ପୁଏ, କାହିଁ ଯାଉଛ? ପୁରାଣ ଗ୍ରନ୍ଥ ହରେ। ମୁଇଁ ହେଥିର୍ ଲାଗି କହୁଥିଲି, ଇନେ ଜାଣା ହେଲେ ଗୁଟେ ଅଛେ। ଇନେ ଜାଣା ହେଲେ ଅଛେ, ନାହେଲେ ଇ ତର୍କକେ ଉତ୍ପାତ ଦେଖାତା କାଁ ବୋ। ଇନେ ଉଷ ତୁପା ହେଇଛେ। ଉଷତ ବେଟା। ଏ ପିଲେ। ହଁ। ପିଲାମାନେ। ହଁ। ମୋର୍ ବନିର ବିଷୟ ଦେଖଲ? ହଁ। ବାବୁରେ। ହାରେ ଅନ୍ଧର ପିଲା। क्या बात, क्या बात? ଆମେ ସମ୍ବଲପୁରୀ ଏତ୍କି ବେଲ ତକ ନାଇଁ। ଟିଙ୍ଗାଲି ହେଲୁ ଯେ କାର କାଣା ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତୋର ତ ସବୁ ସରିଗଲା। ଧନ ତୋର ଜୀବନ ଗଲା। ଆରେ ଦେଖ, ଦେଖ, ଦେଖ। ଆର୍ ଗୁଟେ କଥା ଆଜ୍ଞା, ଯେ ମତେ ଦନ୍ତରା ଦନ୍ତରା ବୋଲୁଛେ, ମୋର୍ ଦାଁତ ଅଛେ। ହେଲେ ହେ ଆକ୍ସିଡେଣ୍ଟ ହେଇଗଲେ ହେତେ ଆଘର୍ ଦାଁତ କିଛି ନାଇଁ, ହେଟା ଲାଗିଛେ ଖାଲି ପ୍ଲାଷ୍ଟିକରଟା ହେଟା। ହେଟା ଜାନିଛ କି ନି? ଜାନିଛ ତ? ହେଟା ପ୍ଲାଷ୍ଟିକରଟା ଖୋଜା ହେଇଛେ। ଆରେ ଦେଖ, ଦେଖ, ଦେଖ। ଏ ପିଲେ। ଓ। ହାରେ ଅନ୍ଧର ପିଲା। ବାବୁରେ। ହଁ। ସେମାନେ କହୁଥିଲେ, ଇନେ ଓଡ଼ିଶୀ ପ୍ରେମୀ, ଚମ୍ପୁ ପ୍ରେମୀ, ସବୁ ପ୍ରେମୀ ଅଛନ୍ ବୋଲିକରି ବାବୁ। ଏ ପିଲେ। ହଁ। କେନ୍ତା ଅଛ ବାବୁ? କେନ୍ତା ଅଛ ବା? ପ୍ରେମମୟୀ ରାଧା। ହଁ। କୃଷ୍ଣଙ୍କୁ କାଁ ବୋଲୁଛେ ବାବୁ? କାଁ ବୋଲୁଛେ? ଏ ମତେ ସାରି ଦେଲା, ସାରି ଦେଲା ରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ମତେ ସାରି ଦେଲା, ସାରି ଦେଲା ରେ। क्या बात, क्या बात! ଇ ସୁରୁ ପିଲା, ଇ ଟିକେ ପିଲା। ଇ ଡବଲ ଇଞ୍ଜିନ। ଇ ଡବଲ ଇଞ୍ଜିନ ଯାହା କଲା। ଏ ମତେ ସାରି ଦେଲା, ସାରି ଦେଲା ମା। ଇ ସୁରୁ ପିଲା, ଇ ଟିକେ ପିଲା, ଇ ଡବଲ ଇଞ୍ଜିନ ଯାହା କଲା। ବାବୁରେ, ମୁଇଁ ଗୁଟେ ପ୍ରଶ୍ନ କରିଥିଲି, ଇଗିଡ଼ି କଲି ଯୁଗର କଥା ପଡ଼ିଛେ ବାବୁ। ହଁ। କଲି ଯୁଗେ ଭଗବାନ ଦାରୁ ବ୍ରହ୍ମ ହେଇକିରି, ହଁ, ଯେତେବେଲେ ଦ୍ୱାପର ଯୁଗ ସରି ଯାଇଛେ ବାବୁ, ହଁ, ତାରପରେ ଦାରୁ ବ୍ରହ୍ମ ହେଇକିରି ବାବୁ ଅବତାର ନେଇଛନ୍। ଭଗବାନ ଦେହତ୍ୟାଗ କରିଛନ୍। ତାରପରେ ଏକରେ ଅବତାର ନେଇଛନ୍। ବେଶ। ଆର୍ ଭକ୍ତ ମାନଙ୍କୁ ତାରବା ଲାଗି ବାବୁ, ହଁ, ତାଙ୍କର ମୁକ୍ତି ଲାଗି ସେ ଅବତାର ନେଇଛନ୍ ବାବୁ। ଶ୍ରୀ ଗୁଣ୍ଡିଚା ରଥଯାତ୍ରା। ସତ୍ୟ ଯୁଗରେ ପ୍ରହ୍ଲାଦ କରିଥିଲେ ବୋଲୁଛେ। ହଁ, ହଁ, ହଁ। କେନ୍ ବହିରେ ଅଛେ ବୋ ତମରଟା? କାଣା ହଉଛ ରେ? କାଣା ହେସ ରେ? ଦାଦା ଭାଇ ମାନଙ୍କୁ ଡାକିଦେଲୁ। ହଁ, ହଁ। ଆର୍ ବିଷୟ ସରିଗଲା। ଆର୍ ଗୁଟେ କଥା ଆଜ୍ଞା, ଏ ମା ଶୁନ ତ ଇଆଡ଼େ। ଆର୍ ଗୁଟେ କଥା ଆଜ୍ଞା ବିଚାର କରବେ ଯେ ଜଗନ୍ନାଥଙ୍କର ଶ୍ଲୋକ କହୁଛେ ବୋଲଛେ, କାଣା ବୋଲଛେ, ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱଧରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗಂ ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିର୍ଧ୍ୟାନଂ ଗମ୍ୟଂ ବନ୍ଦେ ବିଷ୍ଣୁ ଭବଭୟହରଂ ସର୍ବଲୋକୈକନାଥଂ। ଇଟା କାଣା? ଇଟା କାର ଶ୍ଲୋକ? ଇଟା ହଉଛେ ବିଷ୍ଣୁଙ୍କର ଶ୍ଲୋକ ଇଟା। ଇଟା କାର ଶ୍ଲୋକ? ଇଟା ଫେର बाप बाप होता है, बेटा बेटा होता है। ବାବୁରେ, ହଁ, ହଁ। କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ? କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ, ଦେଖେଇ ହଉଛୁ କେତେ? କେତେ? ଏ ବିଲେ, ହଁ। ମୁଇଁ ଗୁରୁର ପୁଅ ବୋଇଲେ କରି ଚିହ୍ନବେ ତମକୁ? ହଁ, ହଁ। ହଁ? ତୁଇ ନାଇଁ କହ ତାକେ କିଛି। କେନ୍ ଠାନେ କେନ୍ ବିଚାର ନାଇଁ, କେତେ କରୁଛୁ ମୁଇଁ ମୁଇଁ। ଦେଖେଇ ହଉଛୁ କେତେ? କୁକୁରା ବାଗିରି ମୁରକୁଟି ଦେମୁ, ନାଇଁ ଚିହ୍ନିଛୁ ମତେ। ଡୁମରିର ମୁଇଁ ପଦ୍ମିନୀ। ହଁ। ମୁଇଁ ଡୁମରିର ପଦ୍ମିନୀ। ମତେ କା ନାଇଁ ଚିହ୍ନି, ନାଇଁ ଚିହ୍ନି ତୁଇ? ରେଡ଼େଇ ଦେମି ଯେ ଲବର ଲେଖାନ୍ ଲମି ଯିବୁ, ଜାନଛୁ କି? ଲମି ଯିବୁ, ଜାନଛୁ କି? ଏ କୁରେ ପୁଲା ଭକ୍ତି ମଟର, କେନ୍ ପଡ଼ାରେ ତୋର ଘର? ଆର୍ ଯଦି ନାଇଁ ମିଲବାର ଘର ଫର ବୋଲେ କପଡ଼ା କାଚି କାଚି ମର। ତୋର କାବା ହେଇଯିବୁ। ବାବୁରେ। ହଁ, ହଁ। ସତ୍ୟ ଯୁଗରେ ହଁ, ହଁ। ପ୍ରହ୍ଲାଦ ରଥ କରିଥିଲେ ବୋଲୁଛେ। ସତ୍ କଥା, ଏଟା ହେଇଥିବା, ହେତାର ବହିରେ ଲେଖା ହେଇଛେ। ଆର୍ ଗୁଟେ କଥା ଆଜ୍ଞା, ଯେ ପ୍ରଶ୍ନ ପଚାରିଥିଲା ଯେତେବେଲେ ମୁଇଁ ଉତ୍ତର ଦେଇଥିଲି। ଯଦି ମୋରଟା ଫେଲ୍ ହେଲା, ରାଇଟଟା କହବାର କଥା କି ନି? ରବି, ଇଟା କାଣା ହଉଛେ ଇନେ? ଜାଣା ହେଲେ ଅଛେ ଇନେ, ନା ହେଲେ ଏତ୍କିରି। ଏ ବିଲେ, ହଁ, ହଁ। ବ୍ରହ୍ମା କାର ଅଭିଶାପରେ ସୁଭଦ୍ରା ରୂପ ନେଇଛନ୍ ବୋଲିକେ ମୁଇଁ ପଚରାଲି। ତାଙ୍କର ମା ଦେଇଥିଲେ ବୋଲେ, ଦେଖା ତ ତୋର ବହି। ବହି ଦେଖା ତ, କେନ୍ ବହିରେ ପଢିଛ ଯେ? ଏ ପିଲେ, ମୋର୍ ବନକେ ସେ ପ୍ରଶ୍ନ କରୁଛେଁ ଫେର୍। ବ୍ରହ୍ମା କାର ଅଭିଶାପରେ ହଁ, ହଁ। ସୁଭଦ୍ରା ରୂପ ନେଇଛନ୍? କାର ଅଭିଶାପରେ? ଟିକେ କହିବ, ତୁମର ଦକ୍ଷତା ଅଛେ ବଏଲେ। ତାଙ୍କର ମାତାଙ୍କର ଅଭିଶାପରେ ବୋଲଛେ, ସମ୍ପୂର୍ଣ୍ଣ ଫେଲ୍। କାହିଁ ଗଲା ସେ ପୁଅ? କାହିଁ ଗଲା, ଦେଖ ତାହାକେ। ତମର କୁଟୁମ୍ବ ବସି ଆଗ କହ ତ। ଯେ ଗଁରା ଫିନ୍ ଛାଡ଼ିକିରି ପଲାବାର କଥା ଏଠାନୁ ଆଜ୍ଞା। ବସିଥିବୁ, ସବୁ ଶୁନବୁ, କାହିଁ ଗଲା ସେ ପୁଅଟା, କହ ତାକେ। ଏ ପିଲେ, କେନ୍ତା ଆସବା? ଏ ମା, ସମ୍ବଲପୁରୀ ଗା, ଖାଲି ସମ୍ବଲପୁରୀ ଗା ଏଠାନେ। ଏ ମତେ ସାରି ଦେଲା, ସାରି ଦେଲା ରେ, ସୁରୁ ପିଲା, ଟିକେ ପିଲା, ଟିକେ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ, ସୁରୁ ପିଲା, ଟିକେ ପିଲା, ଇ ରସ ପିଲା ଯାହା କଲା। କାଁ ବୋଲୁଛେ ବାବୁ? ଯେନେ ଦେଖିଲେ ଇ ଦଗଦରା, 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 ଇ ନାଟ ନଗର ଇ ଦଗଦରା। କାଣା କଲା? ଏ ମତେ ସେଠାନେ ହୁରିଆ କଲା ରେ। ସୁରୁ ପିଲା, ଟିକେ ପିଲା, ଇ ରସ ପିଲା ଯାହା କଲା। ବାବୁରେ। ହଁ। ବାବୁ, ଭଲେ ଭଲେ ଗଲେ ସତେ କିଛି କଥା ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଲୋକ୍ ଜାନଲେ କାଁ ବଲବେ ଗୋ ପିଲା, ମୁଇଁ ପରେ ତୁମର ମାଇ। ଏ ବିଲେ, ହଁ। ମୋର ବନି ଗୀତଟେ ଗାଇଲେ ବାବୁ। ହଁ। ସଙ୍ଗାତରେ, ସଙ୍ଗାତରେ, ଏଟା କିଏ କାହାକେ କହିଥିଲା ଟିକେ କହିବୁ ତ? ଖଡ଼ିଆ ଗୀତ ଆର୍ ଗଣିଆ ଖାଲି ଗୀତ। ଗାଇଦେଲେ ନାଇଁ ହୁଏ। ଆର୍ ତାର ଅନ୍ତରାଟା ଟିକେ ଗାଇବ ତ, ତାର ତଲି ପଦ ଗାଇବ। ଭଲେ ଭଲେ ଗଲେ ସତେ କିଛି କଥା ନାଇଁ, ଲୋକ୍ ଜାନଲେ କାଁ ବଲବେ ଗୋ, ମୁଇଁ ପରେ ତୁମର ମାଇ। ଭଲେ ଭଲେ ଗଲେ ସତେ କିଛି କଥା ନାଇଁ, ଲୋକ୍ ଜାନଲେ କାଁ ବଲବେ ଗୋ, ପିଲା ମୁଇଁ ପରା ତୁମର ମାଇ। ବାବୁରେ। ହଁ। ଇଟା ମତେ କହୁଛେ ବଲବେ। ସେ ରାଧା କହୁଛନ୍ ବାବୁ କୃଷ୍ଣଙ୍କୁ। କାଁ ବୋଲୁଛନ୍? ବାବୁରେ, ଦୁହି କାନକେ ଧରି ତୋର ପଚେଇ ଦେତି। ସତେ କାଁ? ଏ ବିଲେ, ଦୁହି କାନକେ ଧରି ତୋର ପଚେଇ ଦେତି। କାନ ପୁରା ଛିଡ଼ି ଯାଉ। ହେନ୍ତା। କାଁ ବୋଲୁଛନ୍ ବାବୁ? ଏ ମତେ ଲାଗୁଅଛେ ଗୁଲୁଗୁଲା ରେ। ଚୁରୁ ପିଲା, ଟିକେ ପିଲା, ଇ ରସ ପିଲା ଦେଖାଗଲା। ମତେ ସାରି ଦେଲା, ସାରି ଦେଲା ରେ। ଚୁରୁ ପିଲା, ଟିକେ ପିଲା, ଇ ରସ ପିଲା ଦେଖାଗଲା। ମତେ ସାରି ଦେଲା, ସାରି ଦେଲା ରେ। ଚୁରୁ ପିଲା, ଟିକେ ପିଲା, ଇ ରସ ପିଲା ଦେଖାଗଲା। ମତେ ସାରି ଦେଲା, ସାରି ଦେଲା ରେ। ଚୁରୁ ପିଲା, ଟିକେ ପିଲା, ଇ ରସ ପିଲା ଦେଖାଗଲା। ଏ ବିଲେ। ହଁ। ପାନ ଦୁକାନ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ଦିନେ କାଁ ହେଇଛେ ବାବୁ? କାଁ ହେଇଛେ? ନାରଦ ଭଗବାନକୁ ପଚରାଉଛନ୍, ହଁ। ହେ ଭଗବାନ, ତମେ କେନେ ଅଛ ଯେ ମୁଇଁ ନାଇଁ ଜାନି ପାରବା ବୋଲୁଛନ୍। ତାରପରେ ଭଗବାନ କହୁଛନ୍, ହେ ନାରଦ, ହଁ। ମୁଇଁ କେନ୍ ଯୋଗୀ ଋଷି ମୁନିରେ ନାଇଁ ଥିସି, କି ବୈକୁଣ୍ଠପୁରରେ ନାଇଁ ଥିସି। ମୋର୍ ଭକ୍ତ ଯେନେ ମୋର୍ ଭଜନ ଗୁଣ ଗାଉଥିସି ବାବୁ, ମୁଇଁ ସେ ଜାଗାରେ ଥିସି ବୋଲଛେ ବାବୁ। ହଁ। କେନ୍ତା ଆସ୍ବା ବାବୁ? କେନ୍ତା ଆସ୍ବା? ଆମ୍ ଗଛେ ତୁଇ ଜାମ୍ ଫଲାଲୁ, ଜାମ୍ ଗଛେ ତୁଇ ଆ। ଲା ଲା ଲା, ଲା ଲା ଲା। କେନ୍ ନାଁ ଧରି ଡାକମି ତତେ, ତୋର୍ ହଜାରେ ନାଁ। ଲା ଲା ଲା, ଲା ଲା ଲା। କାହାକେ ଦେଲୁ ସୁଖା କେନ୍ଦୁ, କାହାକେ ଦେଲୁ ଗୁଲା ଜାମ୍। ଗୀତ କାଁ ବୋଲଛେ? ହେ ଭଗବାନ, ହଏ ହୋ ଭଗବାନ, ପଇସା ବାଲା ମାଝି ଗୁଟେ ଦେ ଭଗବାନ। ଆରେ ଗୀତ ବାଗି ଲାଗୁଛୁ, କେନ୍ ସତ୍ୟ ଯୁଗର ଗୀତ ଲେଖା ହଉଛି। ଜଲଦି, ଜଲଦି। ଆମ୍ ଗଛେ ତୁଇ ଜାମ୍ ଫଲାଲୁ, ଜାମ୍ ଗଛେ ତୁଇ ଆ। ଲା ଲା ଲା, ଲା ଲା ଲା। ଲା ଲା ଲା, ଲା ଲା ଲା। କାକେ ଦେଲୁ ସୁଖା କେନ୍ଦୁ, କାକେ ଦେଲୁ ଗୁଲା ଜାମ୍। ହେ ଭଗବାନ, ହେ ଭଗବାନ, କେନ୍ ନାଁ ଧରି ଡାକମି ତତେ, ତୋର୍ ହଜାରେ ନାଁ। ହେ ଭଗବାନ, ହେ ଭଗବାନ, କେନ୍ ନାଁ ଧରି ଡାକମି ତତେ, ତୋର୍ ହଜାରେ ନାଁ। ହେ ଭଗବାନ, ହେ ଭଗବାନ, କେନ୍ ନାଁ ଧରି ଡାକମି ତତେ, ତୋର୍ ହଜାରେ ନାଁ। ବାବୁରେ, ହଁ। ସମ୍ବଲପୁରୀ ଦେଖାଉଛେ। ପ୍ରଶ୍ନ ଅଛି। ପ୍ରଶ୍ନ, ପ୍ରଶ୍ନ ଅଛି। ଏ ବିଲେ, ହଁ। ମୁଇଁ ମୋର୍ ବନିକେ ପ୍ରଶ୍ନ କରିଥିଲି, ବ୍ରହ୍ମା କାର ଅଭିଶାପରେ ସୁଭଦ୍ରା ରୂପ ନେଇଛନ୍ ବୋଲିକିରି। ହେଟା ବି ମୁସଡୁମ। ତାଙ୍କର ମା, ଦେଖ ତ, ବହି ଦେଖ ତ, ବହି ଦେଖ। ଦେଖା ବହିଆ, ହେ ଚନା ବାଲାକେ ଦେମୁ, ବିକବା ହେଲା ଦୁଇ ପଇସା ହେତି। ଆର୍ ଗୁଟେ କଥା, ଯେ ମତେ ପ୍ରଶ୍ନ ପଚରିଛେ କାଣା? ଯେ ଭଗବାନଙ୍କ ନନ୍ଦିଘୋଷ ରଥର ଦଉଡ଼ି ନା କାଣା? ହେଟା ହଉଛେ ପହଲା ଜଗନ୍ନାଥଙ୍କରଟା ହଉଛେ ଶଙ୍ଖଚୂଡ଼। ତାପରେ ମାତା ସୁଭଦ୍ରାଙ୍କରଟା ହଉଛେ ସ୍ୱର୍ଣ୍ଣଚୂଡ଼। ଆର୍ ଗୁଟେ ବାକି ରହେଲା ଦେବଦଳନ ରଥର। ନାଇଁ, ନାଇଁ, ତାଳଧ୍ୱଜଟା କହବ। ହୋ, ହୋ, କାଁ ହେଲା ଯେ ହୋ? ମିର୍ଗିଟିଆ ଇ ତାକେ ତାକେ ଚମକୁରିଆ କାଁ ଚାବୁଛି ତତେ କାଁ ବୋ? ଆର୍ ଗୁଟେ କଥା ଆଜ୍ଞା, ଯେ ଇ ଶ୍ଲୋକ, ହେଟା ଶ୍ଲୋକ କହିଲେ ଜଗନ୍ନାଥଙ୍କରଟା ବାବୁ। ଶାନ୍ତାକାରଂ ଭୁଜଗଶୟନଂ। ହେଟା ବାଦ୍ୟ ଅଛେ କାଁ ହେଟା? ଏ ପିଲେ, କେନ୍ତା ଅଛେ? ପହଲା ସମ୍ବଲପୁରୀ ଗାମା ଯେ ରହିତା, ଖାଲି ଆମରଟା ଟିକେ ଟିକେ ହେଇଯାଉ, ତାପରେ କଥାବାର୍ତ୍ତା। ଇ ବାଦ୍ୟ ବଜେଇ, ତୁଇ ଯେନ୍ ବାଦ୍ୟ ବଜେଇଲେ, ବାଦ୍ୟ ନାଁ କାଣା? କେନ୍ ବହିରେ ଲେଖା ହେଇଛେ ବାଦ୍ୟ? ଗୁରୁପୁତ୍ର ନାଇଁ ତୁଇ? ଏ ପିଲେ, ଆମେ ଯାହିଁ ଆଇଛୁ ସେଟା ହେବାର କଥା, ଅଲଗାଟା କିଛି ନାଇଁ ହେବାର କଥା। ନନ୍ଦିଘୋଷ ରଥ ବାଦ୍ୟ କେନ୍ତା ଅଛେ? ଚକ୍ର କଟକଟ ନାଦ ପ୍ରକଟ ଅଦିତି ନନ୍ଦିଘୋଷ। ଦେଖ କେନ୍ତା ଶ୍ଲୋକ ତ ଡାକବୁ ତ ତୋର ଗୁରୁ ବାପାକେ, ଆର୍ ମୋର୍ ସାଙ୍ଗେ ଟିକେ ଲଢ଼ବା, ଦେଖବେ କେତେ ଶ୍ଲୋକ ଜାଣିଛୁ। ଚକ୍ର କଟକଟ ନାଦ ପ୍ରକଟ ଅଦିତି ନନ୍ଦିଘୋଷ। ପାପ ସଂକୁଳ ଚୂର୍ଣ୍ଣ କରତି ଗଣ୍ଡ ମଧୁର ଘୋଷ। ବାଜେ ମୃଦଙ୍ଗ ତାଳ ମର୍ଦ୍ଦଳ ଶଙ୍ଖ ମହୁରୀ ଝାଞ୍ଜ। ବ୍ୟୋମ ଶବଦେ ପୂର୍ଣ୍ଣ ହୋଇଛି ଜୟ ଦେବାଧିରାଜ। ଇଟା ହଉଛେ ଆଜ୍ଞା, କେନ୍ ଶ୍ଲୋକ ଇଟା? ନନ୍ଦିଘୋଷ ରଥ। ତୋର ଦକ୍ଷତା ଅଛି ବୋଲେ ତାଳଧ୍ୱଜଟା କହେବୁ। ଆର୍ ମେଘ ବାଦ୍ୟ ତୁଇ ବଜଉଥିଲୁ ମୋର୍ ଆଘେ। ମେଘ ମଲ୍ଲ ବାଦ୍ୟ ଚାରିଟା ପ୍ରକାର, ଚାର ପ୍ରକାର ମେଘ ଅଛି। କାଣା କାଣା ଅଛି? ଅଛି। ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ ଏବଂ ପୁଷ୍କର। ହଁ। ମୁଇଁ ଆବର୍ତ୍ତକ ମେଘର ବାଦ୍ୟ କହୁଛେ, ତୋର ଦକ୍ଷତା ଅଛି ବୋଲେ ତଲକେ ତଲକେ ଯିବୁ ତ। ହଁ। ମେଘ ଗର୍ଜିତ ଗଜନି ଘୋର, ଝାଁ ଝାଁ ଝଙ୍କିତ ଝଙ୍କିତ କାର। ହଁ। ଭାସତ ମଣ୍ଡୁକ ବରସତ ବାରି, ବରସତ ପୁଷ୍କର ଘରି ବର ବାରି। ଟିକେ ଚେଷ୍ଟା କରିବୁ ତ, ତଲକେ ଯିବୁ ତ ଦେଖମା ଘା। ତ ବଜାମି ଏକ ଚଟକନି, ତୋର ଗାଲ ବାଁକ ହେଇଯିବ, ନାଇଁ ଜାନି? ହଁ। ଦିଅ ବଜଉନି। ଏ ପିଲେ। ଏ ବଜାବାଲା। ଓ! ବଜା, ଟିକେ ବଜା। ହଁ। ବାଧମା ଇଡ଼ି ଟିକେ ଦେଖ। ଗୁନ୍ଥିଛେ ଗୁନ୍ଥିଛେ ମାଲି ମାଲତୀ, ମୁଇଁ ସଜାମି ସଜାମି ବୋଲି ରେ। ଘାରିଛେ ଘାରିଛେ ବାସ ଚନ୍ଦନ, ମୁଇଁ ମଖାମି ମଖାମି ବୋଲି ରେ। ଏ ରସ ଚାମୁଣ୍ଡାଲି ରେ। ଏ ରସ ଚାମୁଣ୍ଡାଲି ରେ, ରସ ଚାମୁଣ୍ଡାଲି, ବଜେଇ ଦେମି ରେ, ତୋର ଗାଲେ ଗୁଟେ ଥାଲି। ଆଜ୍ଞା, ଜୁହାର। ଗୁନ୍ଥିଛେ ଗୁନ୍ଥିଛେ ମାଲି ମାଲତୀ, ମୁଇଁ ପିନ୍ଧାମି ପିନ୍ଧାମି ବୋଲି ରେ। ଘାରିଛେ ଘାରିଛେ ବାସ ଚନ୍ଦନ, ମୁଇଁ ମଖାମି ମଖାମି ବୋଲି ରେ। ଏ କକା, ଏ ତ ନାତି କେନ୍ତା କେନ୍ତା ହଉଛି? ବେଜାର ବେଜାର ହଉଛେ ଖାଲି। ଏ ମୋର୍ ଗଲାର୍ ମାଲି ରେ। ଏ ମୋର୍ ଗଲାର୍ ମାଲି ରେ, ଏ ମୋର୍ ଗଲାର୍ ମାଲି, ଏ ମୋର୍ ଗଲାର୍ ମାଲି ରେ, ଏ ମୋର୍ ଗଲାର୍ ମାଲି, ଏ ମୋର୍ ଗଲାର୍ ମାଲି ରେ, ଏ ମୋର୍ ଗଲାର୍ ମାଲି, ଏ ମୋର୍ ଗଲାର୍ ମାଲି ରେ, ଏ ମୋର୍ ଗଲାର୍ ମାଲି, ଏ ମୋର୍ ଗଲାର୍ ମାଲି ରେ, ଏ ମୋର୍ ଗଲାର୍ ମାଲି। ବାବୁରେ, ହଁ। ଗୁଟେ ଗୀତକେ 10 ମିନିଟ, 15 ମିନିଟ ଲଗାଉଛେ ବାବୁ। ହଁ। ଅଧା ଘଣ୍ଟାରେ କେତେଟା ଲେଖା ଗୀତ ଯାଉଥିବା ସର୍ ପାଉଥିବୁ। ହଁ। ଆଖି କନେ ମଖେଇ ଦେମି କାଜଲ କାଲେ। ଦିଶିବା କେଡ଼େ ସୁନ୍ଦର। ଏ ମୋର ଗଲାର ମାଲି, ଏ ମୋର ଗଲାର ହାର। ଏ ମୋର ଗଲାର ମାଲି, ଏ ମୋର ଗଲାର ହାର। କେନ୍ତା ଲାଗ୍ଲା ବାଦ୍ୟ? ବାଧିବା। ଘିଚ୍ ଘିନା ଦେଖ ଝିନା, ଘିଚ୍ ଘିନା ଝିନା, ଘିଚ୍ ଘିନା ଦେଖ ଝିନା, ଘିଚ୍ ଘିନା। ହେବା କରେ ବାଦ୍ୟ ତୋର, ଜାଙ୍ଗ ଜାଙ୍ଗଣା ଘିଚ୍ ଘିନା, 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 ଇଟା ଖାଲି ଜାଣିଛି। ଦେଖ କେନ୍ତା ବାଜବା। ଏ ବିଲେ। ହଁ। ମୟୂର ଚୂଲଟା ଦିଶିବା କେଡ଼େ ସୁନ୍ଦର। ଏ ମୋର ଗଲାର ମାଲି, ଏ ମୋର ଗଲାର ହାର। ଏ ମୋର ଗଲାର ହାର। ଏ ବିଲେ। ହଁ। କାଁ ବୋଲୁଛେ ବାବୁ? କାଁ ବୋଲୁଛେ? ନାଇଁ କରତା, ନାଇଁ କରତା ରେ ମୋର ବନମାଲି। ଲେ, ଲେ, ଲେ। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି ରେ। ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ଏ ମୋର ଗଲାର ମାଲି ରେ, ଏ ମୋର ଗଲାର ମାଲି। ବାବୁରେ। କେନ୍ତା ଅଛେ ବାଦ୍ୟ? ଗୁଟେ ରାଧାଙ୍କର ନୃତ୍ୟ ବାଦ୍ୟ ଆସବ ବାବୁ। କେନ୍ତା ଅଛେ? ଯେନ୍ଟା ବି ବଜାବୁ ଆର୍ ଯେନ୍ଟା ବି କହବୁ, କ୍ଲିୟର କ୍ଲିୟର ବାଜୁଥିବାର କଥା। ହେଲେ ତୋର ଦକ୍ଷତା ଅଛେ ବୋଇଲେ ଟିକେ ଚେଷ୍ଟା କରବୁ। ଧର, ମାଇକ୍ରୋଫୋନ ଦେ ଟିକେ। କେନ୍ତା ଅଛେ ବାଦ୍ୟ? କେନ୍ତା ଅଛେ? କ୍ରୀଡ଼ସ୍ୟ କ୍ରୀଡ଼ସ୍ୟ ଧ୍ୱନି। କ୍ରୀଡ଼ସ୍ୟ ମୃଦଙ୍ଗେ। ଖିନିଲି ଖିନିଲି ଖିଟା। ଖିନିଲି ଖିଟା ନାଦେ। ମୃଦୁ ଝୁମ୍ ମୃଦୁ ଝୁମ୍। ମୃଦୁ ଝୁମ୍ ଧା ଧା। କ୍ରୀଡ଼ସ୍ୟ ଝନ ଝନ। ନାଚନ୍ତି ରାଧା। ଝୁମୁରୁ ଝୁମୁକୁ ଝୁମ। ଝୁମୁ ଝୁମୁ ତାତି। କରଗର ଦଗ୍ଧେ ରାଧା ନୃତ୍ୟନ୍ତି ବୋଲବା। ବାଧିବା। ଯେନ୍ଟା ବି ହେବା କ୍ଲିୟର କ୍ଲିୟର ବାଦ୍ୟ ହେବା ଗୁଟା ଗୁଟା। ଆରେ ଟୁଣେ ନାଇଁ କହିକିରି ହାତ ବଜେଇ କେନ୍ତା ବାଜୁଛେ ଯେ। ଖାଲି ଘାତ ବାଦ୍ୟ ବଜେଇକିରି ଟାଇମ ପାସ୍ କରବା, ଟାଇମ ପାସ୍ ବାହାର। ବାଦ୍ୟ ବଜେଇ, ତା ତ୍ରିଗିଡ଼ି ତ୍ରିଗିଡ଼ା ଘିନା ଧୋ ତ୍ରିଗିଡ଼ା ହିଆ ତ୍ରିଗିଡ଼ା ତା ତା। ହେଟା ନୁହେଁ ସେ। କ୍ରୀଡ଼ସ୍ୟ କ୍ରୀଡ଼ସ୍ୟ ଧ୍ୱନି। ହଁ। ହଁ ପରେ। ମୁଇଁ କହିଲେ ବାଜୁଛେ ତାକୁ। କହ ତୁମେ। କାଁ ବୋଲବା ଦେଖୁତା। କ୍ରୀଡ଼ସ୍ୟ କ୍ରୀଡ଼ସ୍ୟ ଧ୍ୱନି ବୋଇଲେ ଦେଖ। ଖିନିଲି ଖିନିଲି ଖିଟା। ଖିନିଲି ଖିଟା ନାଦେ। ମୃଦୁ ଝୁମ୍, ମୃଦୁ ଝୁମ୍। ମୃଦୁ ଝୁମ୍ ଧା ଧା। ଆରେ ମୁଇଁ ବଜାଲା ବେଲେ କହତ ବେଲେ କାନ ଭଲ ଲାଗତା। ଧରି ଦେଖୁଛ ନା। କାଁ ବୋଲଛେ? କାଁ ବୋଲଛେ? ମୃଦୁ ଝୁମ୍, ମୃଦୁ ଝୁମ୍ ଧା ଧା। ଧା ଧା। ନାଚନ୍ତି ରାଧା। ଘନ ଘନ ନାଚନ୍ତି ରାଧା। ଘନ ଘନ ନାଚନ୍ତି ରାଧା। ଝୁମୁରୁ ଝୁମୁକୁ ଝୁମା। ଚୁମୁ ଚୁମୁ ତାତି। ଚୁମୁ ଚୁମୁ ତାତି। ଚୁମୁ ତାତି। ଚୁମୁ ଚୁମୁ ତାତି। ତାତି। ନୃତ୍ୟନ୍ତି। ନୃତ୍ୟନ୍ତି। ଚଟନି ଆବା ଏଛେନ୍। ଚଟନି କାଣା ବଜେଇଥିଲା? ହଁ। ହାଁ? କିଛି ନା ବଜେଇ। ଆସବା ଚଟନି। କାଣା ହେବା? କେନ୍ତା ଆସବା? ଦାଦି କିନା କୃଷ୍ଣଚନ୍ଦ୍ର। ଦାଦି କିନା କୃଷ୍ଣଚନ୍ଦ୍ର। କୃଷ୍ଣ କୃଷ୍ଣ। ଚନ୍ଦ୍ର ଚନ୍ଦ୍ର। କଲା କାହ୍ନୁ କେନ୍ତାଟା? ଟଟଟା। ଟଟଟା, ଟଟଟା। ରାଧାକୁରି କେନ୍ତାଟା? ପୁରୀ ଫକଫକଟା, ଫକଫକଟା, ଫକଫକଟା। ଇଟା ବାଜବା ପହଲା ଜୁହ୍ନା ଜୁହ୍ନାଟା ଆସୁ, ତାପରେ ନୂଆ ନୂଆଟା ଦେମା। ଇଂଲିଶ ଚଟନି ଦେମା, oh no, please come on baby, ଆସବା ଇଟା। ଆଇବା। ଦାଦି କିନା କୃଷ୍ଣଚନ୍ଦ୍ର କେନ୍ତା ବଜେଇ ଦେ? ଚନ୍ଦ୍ର। ଇ ମୁରୁଖ, ତୋର ହାତ ବଡ଼ ବଡ଼, କଥା ବଡ଼ ବଡ଼। କଲା କାହ୍ନୁ କେନ୍ତା ବୋଲେ? କେନ୍ତା ବାଜୁଛେ? ରାଧାକୁରି କେନ୍ତା? କେନ୍ତାଟା? ଫକ୍ ଫକ୍ ଟା। ଫକ୍ ଫକ୍ ଟା। ଏନ୍ତା ଏନ୍ତା କରିକି ଖାଲି। ତୋର ଯେ ଦକ୍ଷତା ଅଛେ ବୋଲେ କହେବୁ ତ, ତାଳଧ୍ୱଜ ରଥର ଶ୍ଲୋକ। ଆର୍ କହେବୁ, ଆବର୍ତ୍ତକ କହିଛେ ଆଜ୍ଞା ମାନେ ମୁଇଁ, ସାବର୍ତ୍ତକ ମେଘର ବାଦ୍ୟ କହେବୁ। ତୋର କେତେ ଦକ୍ଷତା ଅଛେ ଜଣା ପଡ଼ବା। ଇଟା ଗୁରୁପୁତ୍ର ହୋ, ସାଲେ ଭେଲେ କାଣା ଅଛେ, ମୁଇଁ ଜାନୁଛେଁ ଇନେ କାଣା ଅଛେ। ତୁମ ବରବାଦ କା ବରବାଦ। ଏ ପିଲେ, କେନ୍ତା ଆସବା? ସେ ଜଗନ୍ନାଥଙ୍କର ଟିକେ ଗାଇମା ବାବୁ। ହଁ। କାଲିଆ, କାଲିଆ ରେ ଫୁଲ ମାଳିଆ। କାଲିଆ ରେ ଫୁଲ ମାଳିଆ। କାଲିଆ ରେ ଫୁଲ ମାଳିଆ। କିଛି ନାଇଁ ଦେବୁ ମତେ। ଏ କାଲିଆ ଫୁଲ ମାଳିଆ ରେ କିଛି ନାଇଁ ଦେବୁ ମତେ। ଏ କାଲିଆ ଫୁଲ ମାଳିଆ ରେ କିଛି ନାଇଁ ଦେବୁ ମତେ। କାଲିଆ ରେ ଫୁଲ ମାଳିଆ। କାଲିଆ ରେ ଫୁଲ ମାଳିଆ। କାଲିଆ ରେ ଫୁଲ ମାଳିଆ। କାଲିଆ ରେ ଫୁଲ ମାଳିଆ। କିଛି ନାଇଁ ଦେବୁ ମତେ। ଏ କାଲିଆ ଫୁଲ ମାଳିଆ ରେ କିଛି ନାଇଁ ଦେବୁ ମତେ। ଏ କାଲିଆ ଫୁଲ ମାଳିଆ ରେ କିଛି ନାଇଁ ଦେବୁ ମତେ। ଏ କାଲିଆ ଫୁଲ ମାଳିଆ ରେ କିଛି ନାଇଁ ଦେବୁ ମତେ। ବାବୁରେ, ହଁ। ଭକ୍ତ କହୁଛେ। କାଁ ବୋଲୁଛେ? ଟଙ୍କା ପଇସା ଧନ ତୋର ଯାହା ହେବା ସପନ, କିଛି ନାଇଁ ଦେବୁ ମତେ। ଟଙ୍କା ପଇସା ଧନ ତୋର କିଛି ନାଇଁ ମତେ। ଟଙ୍କା ପଇସା ଧନ ତୋର ଯାହା ହେବା ସପନ, କିଛି ନାଇଁ ଦେବୁ ମତେ। ଟଙ୍କା ପଇସା ଧନ ତୋର ଯାହା ହେବା, କିଛି ନାଇଁ ଦେବୁ ମତେ। ତୁଇ ଅନ୍ତର୍ଯ୍ୟାମୀ। ତୁଇ ଅନ୍ତର୍ଯ୍ୟାମୀ ସବୁ ତ ଜାନୁଛୁ, କେନ୍ତା ସପା ତୋତେ। ଏ କାଲିଆ ଫୁଲ